ܒܫܡܐ ܕܬܠܝܬܝܘܬܐ ܩܕܝܫܬܐ، ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ. ܫܠܡܐ ܕܡܪܢ ܥܡ ܟܠܘܟܘܢ ܐܚܘܢܘ̈ܬܝ ܚܬܘ̈ܬܝ. ܒܚܝܠܐ ܕܡܪܢ ܝܫܘܥ ܡܫܝܚܐ، ܒܥܝܚ ܕܡܕܥܚ ܠܘܟܘܢ ܕܥܒܝܕܐ ܝܘܚ channel ܕܟܬܒܐ ܩܕܝܫܐ ܒܠܫܢܐ ܐܬܘܪܝܐ ܓܘ YouTube، ܐܗܐ ܝܠܗ ܫܡܗ Holy Bible Audio Reading in the Assyrian Language. ܘܟܐ ܦܪܣܚ ܓܘ ܐܗܐ channel ܐܚܟܝ ܩܪܝܬܐ ܕܚܒܪܐ ܕܡܪܝܐ ܡܢ ܟܬܒ̈ܐ ܩܕܝܫ̈ܐ ܒܫܟܠܐ ܕvideo ܦܪ̈ܝܫܐ ܦܪ̈ܝܫܐ، ܝܥܢܝ ܟܠ ܨܚܚܐ ܒܓܢܗ، ܘܕܦܝܫܝ ܫܡܝܥܐ ܒܩܠܐ ܘܗܪ ܗܕܟ ܕܦܝܫܝ ܩܪܝܐ. ܝܥܢܝ ܡܨܝ ܗܘ ܕܫܡܥ ܠܗܘܢ ܗܪ ܗܕܟ ܒܗܝ ܥܕܢܐ ܕܩܪܐ ܠܗܘܢ ܘܡܚܕܝܬܘܢ ܒܚܙܝܐ. ܩܐ ܛܘܦܣܐ ܐܢ ܚܙܚ ܠܐܟܐ ܓܘ ܡܙܡܘܪܐ ܕ8، ܒܗܕܟܐ ܟܐ ܦܐܫ ܚܙܝܐ ܐܗܐ ܡܙܡܘܪܐ ܡܚܕܝܬܘܢ ܒܚܙܝܐ ܟܬܝܒܬܐ ܥܡ ܩܠܐ. ܗܠܒܬ ܝܘܚ ܡܘܪܝܙܐ ܐܢܐ video ܨܚܚ̈ܐ ܕܝܘܚ ܒܦܪܣܐ ܓܘ ܐܗܐ channel، ܠܦܘܬ حسب ܕܗܘ ܟܬܒܐ ܕܝܠܗ ܟܬܝܒܗ ܐܗܐ ܨܚܚܐ، إصحاح، ܡܚܕܝܬܘܢ ܒܚܙܝܐ. ܗܠܒܬ ܐܢ ܕܝܫܝܬܘܢ ܐܟܐ ܠplaylists، ܝܢ ܒܣܘܝܕܝ ܐܬܝܐ spellistor، ܘܒܥܪܒܝ ܐܬܝܐ قوائم التشغيل، ܗܕܟܐ ܒܚܙܚ ܟܠܝܗܝ ܟܬܒ̈ܐ ܕܕܝܬܝܩܐ ܚܕܬܐ، ܟܠ كتب العهد الجديد، ܘܟܠ ܟܬܒܐ ܟܐ ܚܒܫ ܨܚܚܐ ܕܝܗ. ܩܐ ܛܘܦܣܐ ܐܘܢܓܠܝܘܢ ܕܡܬܝ، ܒܚܙܚ ܟܠܝܗܝ ܐܢ ܨܚܚ̈ܐ ܕܐܘܢܓܠܝܘܢ ܕܡܬܝ ܐܟܐ ܡܘܬܒܐ. ܘܗܪ ܗܕܟ ܟܬܒ̈ܐ ܐܚܪ̈ܢܐ ܟܠܝܗܝ ܒܕܐܗܐ ܫܟܠܐ ܦܝܫܐ ܝܠܗܝ ܐܦ ܐܢܝ ܚܙܝܐ. ܐܚܟܝ ܒܥܝܚ ܐܡܪܚ ܩܕ ܐܘܢܓܠܝܘܢ ܕܡܬܝ ܘܡܪܩܘܣ ܘܠܘܩܐ ܘܝܘܚܢܢ ܘܚܕ ܣܗܡܐ ܓܘܪܐ ܡܢ ܦܪܟܣܝܣ ܕܫܠܝܚ̈ܐ، ܐܚܟܝ ܐܢܐ ܦܝܫܐ ܝܠܗܝ ܒܩܠܐ ܐܡܝܪܐ، ܣܒܒ ܫܪܝܬܐ ܗܕܟܐ ܫܘܪܐ ܗܘܐ ܠܢ ܕܠܐ ܟܬܒܬܐ. ܐܝܢܐ ܡܢ ܨܚܚܐ ܕ24 ܓܘ ܦܪܟܣܝܣ ܕܫܠܝܚ̈ܐ، ܫܘܪܐ ܗܘܐ ܠܢ ܡܬܘܝܐ ܟܬܒܬܐ، ܘܗܕܟܐ ܟܠܝܗܝ ܐܢܐ ܐܓܪ̈ܝܬܐ ܐܬܐ ܠܗܘܢ ܡܢ ܒܬܪ ܡܢܗ، ܘܗܠ ܟܬܒܐ ܕܓܠܝܢܐ ܟܠܝܗܝ ܦܝܫ ܠܗܘܢ ܡܘܬܒܐ ܒܟܬܒܬܐ ܘܒܩܠܐ، ܐܝܟ ܕܝܬܘܢ ܒܚܙܝܐ ܠܐܟܐ. ܡܨܐ ܠܢ ܒܚܝܠܐ ܕܐܠܗܐ ܡܬܚܐ ܕܐܢ 2 ܝܢ 3 ܫܢ̈ܐ ܘܗܠ ܐܗܐ ܥܕܢܐ ܕܦܪܣܬܐ ܕܐܗܐ video ܩܐ ܣܓܠܚ ܘܦܪܣܚ ܩܘܪܒܐ ܕ267 video ܝܢ ܨܚܚ̈ܐ، ܝܥܢܝ ܟܠܗ ܟܬܒܐ ܕܕܝܬܝܩܐ ܚܕܬܐ، ܘܫܘܪܝܐ ܝܘܚ ܗܪ ܗܕܟ ܒܟܬܒܐ ܕܡܙܡܘܪ̈ܐ، سفر المزامير، ܘܒܚܝܠܐ ܕܐܠܗܐ ܟܠܗ ܟܬܒܐ ܩܕܝܫܐ ܐܢ ܐܠܗܐ ܒܣܡܐ ܠܗ. ܐܢ ܚܙܐ ܠܘܟܘܢ ܓܘ video ܕܐܗܐ channel دعاية وإعلان، advertising ܝܢ publicity، ܐܗܐ ܠܐ ܝܠܗ ܒܪܙܝܢ، ܐܝܢܐ ܝܠܗ YouTube ܡܬܒܗ ܕܠܐ ܪܙܝܢ، ܣܒܒ ܐܗܐ channel ܗܠܐ ܠܐ ܝܠܗ ܡܛܝܬܐ ܠܗܘ ܡܢܝܢܐ ܕܫܪ̈ܟܢܐ، ܩܕ ܗܘܐ ܠܢ ܗܩܘܬܐ ܕܛܠܒܚ ܡܢ YouTube ܕܡܟܠܐ ܠܐܢܐ إعلانات ܝܢ advertising. ܡܨܝܬܘܢ ܐܢ ܒܣܡܐ ܠܘܟܘܢ ܐܚܘܢܘ̈ܬܝ ܕܫܪܟܝܬܘܢ ܥܡܢ ܘܦܪܣܝܬܘܢ ܚܒܪܐ ܕܡܪܝܐ، ܒܗܝ ܕܫܪܟܝܬܘܢ ܓܘ ܐܗܐ channel ܘܥܒܕܝܬܘܢ ܐܟܐ subscribe، ܘܗܪ ܗܕܟ ܡܨܝܬܘܢ ܥܒܕܝܬܘܢ share ܠܐܗܐ channel، ܒܗܝ ܕܐܟܐ ܡܨܝܬܘܢ ܕܝܫܝܬܘܢ ܘܦܪܣܝܬܘܢ ܠܗ ܓܘ ܕܗܝ website ܐܝܬܠܘܟܘܢ ܝܢ تطبيق ܝܢ app ܕܐܝܬܠܘܟܘܢ. ܘܗܪ ܗܕܟ ܡܘܚܒ̈ܝ ܐܝܟ ܕܝܬܘܢ ܒܚܙܝܐ ܐܟܐ ܝܠܗ link channel ܝܢ رابط القناة، ܡܨܝܬܘܢ ܥܒܕܝܬܘܢ ܠܗ copy paste ܘܫܕܪܝܬܘܢ ܠܗ ܩܐ ܕܗܘ ܕܒܥܝܬܘܢ ܩܕ ܒܗܣܢܝܘܬܐ ܡܫܟܚ ܠܗ ܐܗܐ قناة ܝܢ ܐܗܐ channel، ܝܢ ܡܨܐ ܟܬܒ Holy Bible Audio Reading in the Assyrian Language، ܘܗܪ ܗܕܟ ܡܨܐ ܐܬܐ ܐܠܗ ܡܫܟܚ ܠܗ ܐܗܐ قناة. ܗܝܪܬܘܟܘܢ ܘܫܪܟܬܘܟܘܢ ܡܢܢ ܐܚܘܢܘ̈ܬܝ ܝܠܗ ܪܒܐ ܐܢܢܩܝܬܐ ܩܕ ܡܘܕܠܗ ܡܨܚ ܡܡܛܝܚ ܠܪܒܐ ܐܢܫ̈ܐ ܚܒܪܐ ܕܡܪܝܐ ܘܗܘܝܐ ܐܗܐ channel ܣܒܒ ܒܘܪܟܬܐ ܘܦܘܪܩܢܐ ܩܐ ܐܚܪ̈ܢܐ. ܐܡܝܢ. ܗܘܝܬܘܢ ܒܣܝܡ̈ܐ ܪܒܐ ܠܫܡܥܬܘܟܘܢ ܐܚܘܢܘ̈ܬܝ ܘܗܝܪܬܘܟܘܢ. ܡܪܝܐ ܒܪܟ ܠܟܠܢ ܘܠܦܘܠܚܢܐ ܕܟܠܢ، ܘܗܡܫܐ ܚܩܪܐ ܘܐܝܩܪܐ ܗܘܐ ܩܐ ܡܪܢ ܝܫܘܥ ܡܫܝܚܐ. ܐܡܝܢ.